ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ମୁଇଁ ଆପଣଙ୍କର ବବଲୁ। Welcome to our channel. ତ ଆଜି ମୋର୍ ସାଙ୍ଗଟେ ଡାକିଛେ ତାଙ୍କର୍ ରୁମ୍କେ, ଛୋଟିଆ ଭୋଜିଟେ କର୍ମା ବୋଲି କହୁଥିଲେ ତାଙ୍କର୍ ଟ୍ୟୁସନ୍ ପିଲାମନ୍ ସାଙ୍ଗେ। अभी मजा आएगा ना। ତ ଯାଇ ଦେଖମା କାଣା ଭୋଜିରେ ହଉଛେ। ତ ବହୁତ ଥଣ୍ଡା ହଉଛେ, ଆଜି ରବିବାର ଥିଲା। ତମନ୍ ଜାଣି ପାରୁଥିବେ, ପୁରା କୁହୁଡ଼ି ହିଁ କୁହୁଡ଼ି ହେଇଛେ ସକାଳନୁ, ପୁରା ନାଇଁ କମବାର୍ ନା। ତ ରାତିରେ ମୁଇଁ ଯାଉଛେଁ, ଏଇଟା 9ଟା ହେଇଛେ। ତ ଗାଇଜ୍, ମୁଇଁ ଫାଇନାଲି ପହଞ୍ଚି ଗଲି ତାକର୍ ରୁମ୍ରେ। ତାକର୍ ରୁମ୍ ଏନ୍ତା କିଛି ରହୁଛେ। ତ ଇନ ଦେଖ, ଆମର୍ ମନୋଜ ଭାଇ କାଣା ଶାଗ୍ କାଢ଼ା କାଢ଼ି କରୁଛନ୍ ବୋଧେ। ତ ତାଙ୍କେ ବି ଭଡ଼ାରେ ରହେସନ୍। ଆଉ ଇନ ସାନଟା ପିଲାମାନକୁ ଟ୍ୟୁସନ୍ ବି ଧରିଛନ୍। ଏଇଟା ରହିଲେ ଆମର ବେଷ୍ଟ ଫ୍ରେଣ୍ଡ ସାଙ୍ଗ, ଯେନ୍ଟା କହୁଥିଲି। ତ ଗାଇଜ୍, ତାକର୍ ରୁମ୍ ଏନ୍ତା କିଛି, ହେଁ? ତାକର୍ ରୁମ୍ କିଛି ଏନ୍ତା ରହୁଛେ। ମୁଇଁ ବି ଇନ ଆସିକରି ଗୋଟେ ଗୋଟେ ଦିନ ଶୋଇସି। ତ ଭିଡ଼ିଓ ବନୁଛ କି? ହଏ। ହ୍ୟାଲୋ ଗାଇଜ୍, ତ ଫାଇନାଲି ମୁଇଁ ପହଞ୍ଚି ଗଲି। ଦେଖୁଛନ୍ତି ବୋଧେ। ଭାଇ, ଟିକେ ଦେଖ। ଫାଇନାଲି ମୁଇଁ ପହଞ୍ଚି ଗଲି ଇନ। ଆସ ତମେ ଟିକେ ଆସ ମୋର୍ ଚ୍ୟାନେଲ୍ ନେ। ତ ଏ ଦେଖି ପାରୁଥିବେ, ଆମର ଚନ୍ଦାହାଣ୍ଡି ସବୁ ଗ୍ୟାଙ୍ଗ ଆସିଲେ ଇନ। ଇନ ଅଛନ୍ ମୋର୍ ମିତ ଗୋଟେ, ମୋର୍ ନାଁ ବି ବବଲୁ, ତାଙ୍କ ନାଁ ବି ବବଲୁ। ତ ଆମେ ମନୋଜ ଭାଇ ଥ୍ରୁରୁ ଏକା ଆମେ ମିଶି ପାରିଛୁ, ନାଇଁ କି? ଲଭ୍ you ଭାଇ। ଆଉ ତମ ନାଁ ଟିକେ କହିଦିଅ। ଚିଣ୍ଟୁ। ଚିଣ୍ଟୁ ଭାଇ, ତମେ? ମୋହିତ। ବ୍ରୋ? ମୋହିତ। ମହେଶ, କେତେ କ୍ଲାସ୍ କରୁଛ? 10th। ବାহ। ମନୋଜ ଭାଇ, ଏତେ ବଡ଼ ବଡ଼ ପିଲାମାନଙ୍କୁ ଧରି ଦେଇଛ। ଭଲସେ ଟିକେ ପଢ଼। ଗଧୁରି ପିଲାମାନେ ସବୁ। गजब बेइज्जती है। ସାର୍, ଏମିତି କୁହନି ସାର୍। ଗଧୁରି ପିଲାମାନେ 10th କ୍ଲାସ୍ର। ହଁ। ଦେଖା, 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 ମାରି। ତ ମୁଇଁ ଏନ୍ତା ମଝି ମଝିରେ ଆସିଥିସି ବୁଲବାର୍ ଲାଗି, ତ ଆପଣ ବି ଏନ୍ତି ଭିଡ଼ିଓ ମଝି ମଝିରେ ଦେଖାବାର ଅଛେ। ତାକର ଏଟା ରୋଷେଇ ରୁମ୍। ଆଗରୁ ଟିକେ ମୁଇଁ ଆସିଥିଲି ଭାଇ, ଦେଖି ପାରିଥିଲି ତମମାନକେ। ଆମର ଭୋଜିର ଆଇଟମ୍ ଟିକେ ଦେଖି ଦିଅ। आज संडे तो हम खाएंगे अंडे। एहे, रहा नहीं जाता। ଡାଲି। ହଁ। ଭାଇ, ଅଣ୍ଡା, ଏତେ ସାରା ଅଣ୍ଡା, ଓ ମାଇ ଗଡ୍, ମୋର ଫେଭରାଇଟ୍ ଅଣ୍ଡା। ଦେଖି ଦିଅ। ଭାଇ, କିଛି ଟିକେ କହ। ସବସ୍କ୍ରାଇବ କର, ଲାଇକ୍ ଦିଅ, ସେୟାର କର। ଭାଇର ଇନଷ୍ଟାଗ୍ରାମ ଅଛି, ମୁଇଁ ଲିଙ୍କ ନାଇକି ଡିସ୍କ୍ରିପସନରେ ଦେଇ ଦେଇଥିବି, ତାକୁ ଟିକେ ଫଲୋ କରବ। ଭାଇର 2K କରିଦେବ, ବେଶୀ ନାଇଁ, ନାଇଁ? ତ ଏଇଟା ହଉଛି ଡାଲି, ଡାଲି ଅଛି, ତାଥିରୁ ଅଣ୍ଡା ଅଛି, ଭାତ କେନ ଅଛି? ତ ଭାତ। ତ ଆମର ଏନ୍ତା ଚାଲସି ହଷ୍ଟେଲ ଲାଇଫ ବୋଲ କି ଆମର ଭଡ଼ାରେ ରହିବା ପିଲାମାନେ, ଏନ୍ତା ଆମର ଲାଇଫ ଷ୍ଟାଇଲ। हम मालूम है तेरे बाप को मत। ତ ସାଙ୍ଗମାନେ, ଟିକେ ଆମର ଅନ୍ଧାର, ଲାଇଟ୍ର ପ୍ରୋବ୍ଲେମ୍, ଯେହେତୁ ଆମେ ରୁମ୍ ଭଡ଼ା ନେଇକିନା ଅଛୁ, ଲାଇଟ୍ ଟିକେ କମି ହେବା। ତ ଦେଖିପାରୁଥିବେ, ଆଜି ସଣ୍ଡେ ଯେହେତୁ ଥଣ୍ଡା ପାଗକେ ଆମେ ଟିକେ ଟିକେ ଅଣ୍ଡା ଖାଇ ଦଉଛୁ। बहुत अच्छा लगेगा। ଆଉ ବର୍ତ୍ତମାନ ଦୁଇଟା ତିନି ଲୋକ, କେତେ ଜଣ ଅଛୁ ଆଡ଼େ? ମନୋଜ ଭାଇ ଆମର ସମସ୍ତଙ୍କର ଫେଭରାଇଟ୍ ଭାଇ। ତା ସହିତ ପଛରେ ଅଛନ୍ତି ଆମର ଗୋଟେ ଝିଅ। ଝିଅ, ତମ ନାଁ ଟିକେ କହିଦିଅ। ଗେହ୍ଲେଇ ଝିଅ, ମୋ ସୁନା ଗେହ୍ଲେଇ ଲୋ। एक काम कर, 200 रुपए दे और 50 रुपए काट ओवर एक्टिंग के वजह। ସମସ୍ତ ଲାଗି ବାଢ଼ା ହେବା ଏବେ। ଭାଉଜ ସାଙ୍ଗରେ ଏଇଟା ଭାଉଜ। ଭାଉଜ, ହ୍ୟାଲୋ ଭାଉଜ। ଭାଉଜ ସାଙ୍ଗରେ ଭିଡ଼ିଓ କଲ୍, ମୁଇଁ ଆସିଲା ଲାଗି ଭିଡ଼ିଓ ଅଫ୍ କରିଦେଇଛନ୍ ସାୟଦ। ଏବେ ଆମେ ଖାଇମୁ ଗାଇସ୍, ଥଣ୍ଡାକେ ଅଣ୍ଡା ଟିକେ ଗରମ କରିଦେମୁ। ତ ମୁଇଁ ଇନ ବସି ଯିମି। ଏନ୍ତା ଥାଉଛେ ଆମର୍ ରୁମ୍, ଯେନ୍ଟାକି ଜାଣିପାରୁଥିବେ ଯେ ବି ଭଡ଼ାରେ ରହୁଛେ, ଭଡ଼ା କଷ୍ଟ, ରୋଷେଇ କରିକିନା ଖାଇବାଟା। ତ ମୋ ପାଖରେ ଆସିଲେ, ଆସିକି ବସିଲେ ଗେହ୍ଲେଇ, ମୋ ସୁନା ଗେହ୍ଲେଇ। କେତେ ପଢ଼ୁଛ? 2। 2 କ୍ଲାସ୍। କୋଉ ସ୍କୁଲରେ? ଓମ୍ କିଡ୍ସ। ଓମ୍ କିଡ୍ସ, ବଢ଼ିଆ। ଭଲ ପଢ଼ୁଛ ନା? ହଁ? ଏପଟ ଟିକେ ଦେଖିଦେ, ଏପଟ ଟିକେ ଦେଖି କହିଦିଅ, ବବଲୁ ଗୁରୁଜୀଙ୍କ ଚ୍ୟାନେଲକୁ ଟିକେ ସବସ୍କ୍ରାଇବ୍ କରିଦିଅ। ये फंस गया। ତ ଗାଇଜ୍, ଫାଇନାଲି ଖାଇସାରି ଆମେ ବାହାରିଲୁ। ମୋତେ ଛାଡ଼ିବା ପାଇଁ ମହେଶ ଏବଂ ଚିଣ୍ଟୁ ଭାଇ ଛାଡ଼ିବା ପାଇଁ ବାହାରିଲେ। ତ ଯଦି ଭିଡ଼ିଓଟି ଛୋଟ ଥିଲା, ଯଦି ଭଲ ଲାଗିଥାଏ ତାହେଲେ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ, ଏ ଭିଡ଼ିଓକୁ ଲାଇକ୍ କରନ୍ତୁ। ଦେଖା ହେବ ଆଉ ଗୋଟେ ବ୍ଲଗ୍ ଭିଡ଼ିଓରେ। ରହିଲୁ, ଟାଟା, ବାଏ ବାଏ।